इदं धर्मपत्नी गोत्रस्य विवाह कर्मकाण्डेन पतिदेव पुष्पांजलि ददात स्वाहा। जय हो जय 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 तुमे ससुर दुलणी, जय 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 मोर शलार भौणी। हाँ तमे मोर हट्टा कर्ता घर मालिकाणी, घर बाली पत्नी वाइफ तमे मो घरणी, मु सदा तुम ऋणी। ब्रह्मांड रे सबु काणी सिए एका महाराणी। विवाह बंधन हुए ईश्वरंक ठारे, सेथिपाई मिली गल मोरी भाग्य रे। हाँ तुम पाई बापा डाक शुणिला ए कान, मानुची मु एई कथा नुहे बेईमान, तुमे मो जीवन धन। एई पिलांक मुह चाहि कि खाली पड़ी रहिबा कथा। तुम कथा शुणी देले उड़ी जाए होश, उद्धार कर देवे मो 14 पुरुष। हाँ तुम बाणी शुणी शुणी साई पड़ी सारे, इज्जत बढ़ी मोर कहूची गर्वरे, कहे प्रबल खुशी रे। ओलो जांकर 12 बाटी चाष। तुमे उठरे गुलार 8:30 चाहा करी दिए मुही भारी सरागरे। हाँ दिने अधे होई गले चीनी टिके कम, फिंगी दियो मो मुह को गरम गरम, ये तुम पराक्रम। तमे कोन एका इंटरनेशनली सबु हस्बैंड को परिस्थिति एया। आउ तमे मोर गति मुक्ति, तुमे मोर मोक्ष, एरिया रे केही नाही तुम समकक्ष। हाँ तुम कथा कथा नुहे कोइलीर स्वर, सबु नारी तुम आगे बांदरी प्रकार, तमे एका जे सुंदर। अरे लिपस्टिक काजल लगे मोटा जतबेले आसे देखिले तू डरी जिबू। बोले आम घर लोक सबु अति थाड़ क्लास, तम बापा भाई परा सुयोग्य पुरुष। हाँ सबुठारु दुखी तुम भौणी ता घरे, सबुठारु सुखी स्त्री आम साइड घरे, प्रिय आम पड़िसारे। हाँ रे मो स्त्री भी तो या कहे। जेते बेले धरी नियो तमे चंडी रूप, लागे चली जीव आजी मो प्राण टिकक। हाँ पुओ झियो थरु थांती कबाट कोण रे, देगिची कड़ेई उड़े ए आरे, खाली देह मोर थरे। अरे काली खाइची पीड़ा एजाए जाइनी। केते नाम केते रूप तुमर जे अछि, गृहलक्ष्मी कुल बधु दुहिता बोलंती। हाँ इंग्राजी रे वाइफ आउ हिंदी रे जे बीबी, तुम हाथे शोभा पाए मो गड़े जो चाबी, आजी कहूची मु भाबी। हाँ तमे भाबिबो कोन, एइटा पूरा यूनिवर्सल ट्रुथ। आगे पिंधुथिल तुमे ब्लाउज साड़ी साया, एबे किंतु नाइटी रे शोभा तुम काया। हाँ चूड़ीदार जीन्स आउ टॉप तमे पिंधी, घुरी बुल एरियार सबु गली कंदी, तमे मोर सुना चांदी। मोटा को देखिनु बॉबकट स्लीवलेस टॉप संग को हॉट पैंट। शाशु शशुरंक आगे आउ लाज नाही, देढ़ सुर संगे बस जलखिया खाई। हाँ राखी दिन जाने मुही केते तुम भाई, एते शला अछंती मो गरबे मु कही, आग मोर प्राण सही। सेइति पई तो मते लागे ए दुनिया रे मु एका नुह। उठुणु बसुणु मते कर गो शासन, उत्तर देले देखाओ महिला कमिशन। हाँ सांग साथी धरी तुमे कर किटी पाटी, मोर भल गुण सबु बखाण सेइठी, आहा मोर हृद गंठी। भल कहूतिबे काले खाली निंदर धन। रोजगार मोर आणी तुम
ମୋ ହାତେ ଦିଏ ମାଗିଲେ କେବେ ମୁଁ ମତେ ଦିଅ ଟଙ୍କା 100 ହାଁ ସେ ଟଙ୍କାର ମତେ ପୁଣି ହିସାବ ପଚାର ଯଦି ଭୁଲ ହେଇଗଲା ସନ୍ଦେହ ନଜର ପ୍ରିୟା ଇଏ କି ବିଚାର ଏ ଟଙ୍କା କୁଆଡେ ଗଲା ଆଉ ଗୋଟେ କୋଟି ରଖିଥିବ ଆଉ ସପିଂ କରିବାକୁ ଗଲେ ATM ଧରି କିଣା କିଣି କର ଯେନେ ଅମ୍ବାନୀ ଝିଆରୀ ହାଁ ଫ୍ଲିପକାର୍ଟ ମିତ୍ରା ଆଉ ହଂସପ 18 ଏତେ କିଣୁଛ ଯେ ମୋର ବାଜିଲାଣି ଗିନି ଜୀବନ ମୋ କିରାସିନି କିଣୁଛ ହେଲେ ପିନ୍ଧନ୍ତ ଭଲା ଖାଲି ପଇସା ଗୁଡା ନଷ୍ଟ ସଦା ନିନ୍ଦୁ ଥାଅ ତୁମେ କପାଳକୁ ଧରି କାହିଁକି ପାଇଲ ତୁମେ ମୋ ପରି ଘୁଷୁରୀ ରୋମାନ୍ସ ମତେ ଜଣା ନାହିଁ ବୁଝି ନାହିଁ ପ୍ରେମ ଶୁଖିଲା କାଠଟେ ମୁହିଁ ତୁମ ଭାଗ୍ୟ ବାମ ସତେ ଚନ୍ଦ୍ରକୁ ବାମନ ଯାହା ଦେଖୁନଥିଲି ତାକୁ ବି ଦେଖିଲିଣି ତଥାପି ନା ତମେ ଭିଡକୁ ନୁହଁ ମାଣବସା ଗୁରୁବାର ସାବିତ୍ରୀ ବ୍ରତରେ ଶାଢୀ ପିନ୍ଧା ବେଶ ତୁମ ମନ ଚୋରି କରେ ହାଁ ପୂଜା ସରିଗଲା ପରେ ଶାଢୀ ଖୋଲି ଦିଅ ଆହା ଗୋଟେ ଚିନ୍ତା ଗଲା ନିଶ୍ୱାସଟେ ନିଅ ସତ କହୁଛି ମୁଁ ପ୍ରିୟ ଆଉ ନାଇଟିରେ ଯେମିତି ଫ୍ରି ଶାଢୀରେ କଣ ସେଇଆ ସେ 7 ଜନମରୁ ଆଉ କେତେ ବାକି ଅଛି ସେଇ କଥା ଭାବି ଭାବି ବାଇଆ ଲାଗୁଛି ହାଁ ତୁମ କବଳରୁ ଟିକେ ପାଇବାକୁ ମୁକ୍ତି ବେଳେ ବେଳେ ଟେକି ଦିଏ ଦେଶୀ ଓ ବିଦେଶୀ ପ୍ରିୟା ଲାଗେ ଭାରି ଖୁସି ଟେନସନ ରାମବାଣ ଇଲାଜ ସରକାରୀ ବିଦେଶୀ ମଦ ଦୋକାନ ମଦ ଗନ୍ଧ ଯଦି ତୁମ ନାକରେ ବାଜିଲା ଜାଣ ସେଇ ଦିନ ଗୋଟେ ସୁନାମି ଆସିଲା ହାଁ ଗୋଳା ଧକ୍କା ଦେଇ ମତେ ଘରୁ ଦିଅ ଠେଲି ମଦୁଆ ଭାଡୁଆ କହି ଦିଅ କେତେ ଗାଳି ଆହା ମୋର ଗଳା ମାଳି କି ପ୍ରେମରେ କହୁଛ କହିଲ ସତରେ ମାନିବାକୁ ପଡିବ ତୁମେ ନିର୍ଯାତିତ ହେଲେ ସରକାର ଶୁଣନ୍ତି ହାତ କରି ଦେଇ ଆମ ଫ୍ୟାମିଲି ଟାଣନ୍ତି ଆଉ ଆମ ସ୍ୱର ଶୁଭେ ନାହିଁ ଗମେଣ୍ଟ କାନକୁ ତୁ ବୋଲି କହିଥାନ୍ତି ଆମ କମ୍ପ୍ଲେନକୁ ହାଁ ଆମରି ଦୁଃଖକୁ ଧନ କେହି ନୁହେଁ କାହାରି ଯିବ ଯିବ ବାହାରି ପୁରୁଷ ଧର୍ଷଣ ଚାଲେ ଏଠି ନୀତି ନୀତି କେହି ଶୁଣୁ ନାହିଁ ଆମ ଏତିକି ବିନତି ହାଁ ପୁରୁଷ କମିଶନ ଗୋଟେ କରିବା ପାଇଁ କି ସାହସ ଆସୁନି ଏଇ ପୁରୁଷ ଜାତି କି ହାଁ ଆମରି ଭାଇ କି ଆମେ କାଳେ ମାଡ଼ ଖାଇ କହିବୁ ଛି ଲାଜ ଲାଗିବନି ତୁମେ ନଥିଲେ ଅନ୍ଧାର ମୋର ଘର ଦ୍ୱାର ଆମେ ସବୁ ପାତ୍ର ଅଟୁ ତୁମରି ଦୟାର ହାଁ ପତନକୁ ନିଅ ବୋଲି ପତ୍ନୀ ତୁମ ନାମ ପିଟା ପିଟି ଖାଉ ବୋଲି ଆମ୍ଭେ ପତି ତୁମ ଆହା ମୋ ଜୀବନ ଧନ୍ୟ ୱାଇଫ୍ ୱିଦାଉଟ୍ ଇନଫର୍ମେସନ୍ ଫାଇଟିଂ ଏଭ୍ରି ଟାଇମ୍ ଆଉ ଯେତେ ଗାଇଲେ ସରେନି ତୁମରି ମହିମା ତଥାପି ଏ ହାତ ଲେଖେ ତୁମରି ଗାରିମା ଆଜ୍ଞାଧୀନ ସ୍ୱାମୀ ତୁମ ଲେଖିଛି ଏ ଗୀତ ନିଜ ଗୁଣେ କ୍ଷମା ଦବ ମୁଁ ତୁମ ଆଶ୍ରିତ ଆହା ମୋ ଜୀବନ ମିତ ନାଇଁ ମ ସିଏ କଣ ରାଗନ୍ତି ସେ କି କଥା କହୁଛ ତମେ ସ୍ତ୍ରୀ ପୁରାଣ ଏଠାରେ କଲୁ ସମାପନ ରାଗିବନି ପ୍ରିୟା ମୋର ଏଇ ନିବେଦନ ଭଲ ଲାଗିଲେ ଚ୍ୟାନେଲ ସବସ୍କ୍ରାଇବ କରିବେ ଅଜ୍ଞାନ କବିକୁ ଆଜ୍ଞା କ୍ଷମା କରିଦେବେ ଟିକେ ଠାର ବୁଝୁଥିବେ ନିଜ ଭାଗ୍ୟକୁ ଆଦରିକି ଆଜ୍ଞା ସେମିତି ପଢିଥାନ୍ତୁ ପପୁ ପମ୍ପମ୍ କ୍ରିଏସନ୍ସକୁ ସବସ୍କ୍ରାଇବ କରନ୍ତୁ ଲାଇକ୍ କମେଣ୍ଟ ସେୟାର ଯାହା ଯାହା ଶିଖିଛନ୍ତି ସବୁ କରନ୍ତୁ ନମସ୍କାର।